መርሐባ ብኩም ሓይሳም ሙተቅብለትነ፣ ከፎ ህሌኩም? ለእግል ዮም ድሉይ ለልአኽባር እግል ትቀደም ቱ። ከሰልፍ ለዐባይ አርእሱ። ዮም እብ ለገብአ መርመራታት ሐምስ መዋጥን ኮሮና ቫይረስ ራክቦም ሀለ። እት አቅሊም ምግብ ዲብ ሕርያን እዳሪን ወልጃን ደገጊት አንበተ። መአሰሰት ኦዲዮቪዥዋል ኤሪትርያ 22 ሸባብ ማለልሃ ደሐረት። ዲብ ኢራን ዮም 7 ኖቨምበር ዲብ ኸሊጅ ሆርሙዝ ተድሪብ ክምሰል አንበታ ተሐበረ። ዮም ርኢስ ውዘራእ ዒራቅ ሙስጠፋ አልካዚሚ እግል ቀቲል ጀርበ ገብአ። ማሌ ኒጀር እበ ገብአ ህጁም ናይ ከሚን 11 ምን አንፋር ዴሻ ትቀተለው። ምነ ርእስ አኽባር ተፋሲል አኽባር። ዮም እት መራክዝ መርመራታት እብ ለገብአ ናይ ላቦራቶሪ መርመራታት ሐምስ መዋጥን ምን አስመረ ኮሮና ቫይረስ ራክቦም ክም ሀላ ተአከደ። እሊ ክእነ ዲብ እንቱ፣ ኮሮና ቫይረስ እንደ ረክበዮም ዲብ እስብዳልያት አቅሊም ምግብ መራዐት ገብእሎም ለጸንሐው ሐምስ መዋጥን እንደ ሐየው ትሳርሐው። እብ አሳስ እሊ ዓም ብዝሔ ለኮሮና ቫይረስ ለረክበዮም መዋጥኒን አስክ እለ ህድል ዮም 6948 ባጽሕ ሀለ። 6775 ምን እሎም እንደ ሐየው ለትሳርሐው፣ 46 ለትወፈው ወ127 አስክ እለ ሐን መራዐየት ለህለው ቶም። ውዛረት ዓፍየት 7 ኖቨምበር ሰነት 2021። እት አቅሊም ምግብ ዲብ 13 እዳራት ምዴርያት መዲነት አስመረ ወሰለስ ምዴርያት ብሩር፣ እብ ዓመት 83 እዳራት ደዋይሕ ሽሩጣት መዳፍዓት ኮቪድ 19 ዲብ ሕሳብ ለአታ ሕርያን እዳሪን ወልጃን ደገጊት አንበታ። እብ አሳስ ለፈግረ በርናምጅ ሕርያን አስክ እለ ዲብ ዐዲ ንፋስ፣ ዐዲ አቤቶ፣ ዐዲ ሙሳ፣ ሐዳስ ፓራዲዞ፣ ብርሃን ዓይኒ፣ ዐዜን፣ ዝባን ብዱ፣ ኳዜን፣ አደረጊት፣ ዐዲ እንጎዳ፣ ዐዲ ሻኻ፣ ዐዲ አርበረቡዕ፣ ግሌዕ፣ ጠማምዖ፣ ትረዲሺ ወጸሎት ወዐዳጋ ሐሙስ ለብእተን እዳራት ደዋይሕ ሕርያን ዋድያት ሀለያ። ሀደፍ ናይ እሊ እብ ሰበብ ፈርሀት ገሽለት ኮሮና ቫይረስ እት ሰነት ለትመደደ ሕርያን፣ ለዲብ ምን ሰነት 2017 ዲብ ሽቅል ለጸንሐው ወወክድ ክድመት ለአትመመው በደሎት ቱ። እት እዳረት አቅሊም ምግብ መስኡል ፈርዕ መታብዐት እዳረት ደዋይሕ ወመጅልስ አሰይደ አልማዝ አብርሃ ምስል ኤሪና እተ ወደየተ መቃበለት፣ እብ አሳስለ ፋግር ለህለ በርናምጅ አንስ ወተብዐት ዲብ ሕሳብ ለአተ ሽሩጣት ዕምርላ ለሐሩ ምን 18 ሰነት ወለዐል ለልትሐረው ህዬ ዋጅብ ወጠኖም ለአትመመው ወምን 25 ሰነት ወለዐል ላቶም እግል ልግብኦ ክምሰል ወጅብ ሐበረት። ዐመልየት ሕርያን እግል ትትዐወት እዳረት አቅሊም ምግብ ለለአትሐዘ አላት ክምሰል አዳልየት ለሐበረት አሰይደ አልማዝ፣ ስካን እብ ቀልብ ናስሕ እግል ለአትመቃርሕዎም ለቀድሮ እንደ ፈረገው እግል ልሕረው፣ ላልትሐረው ህዬ ከባደትላ ራፍዓመ ለህለው መስኡልየት እብ ዋጅብ እንደ ፈህመው እብ ባቅዓት እግል ልሽቀው ክምሰል ልትሰአው አብርሀት። እት ደንጎበ አሰይደ አልማዝ ለዲብ ሽቅል ለጸንሐው መስኡሊን እዳረት ደዋይሕ ወመመቅርሐ ሽቅል እበ እሉ አርኦ መሰባል እብ ስም እዳረት ወሸዐብ አቅሊም ምግብ ሐቆ ሐመደት ለልትሐረው እዳሪን ሐዳይስ እምባተት ሽቅል በኪተት ተምኔት እግሎም። እትሊ አስክ ግርበት ናይ እሊ ወርሕ ኖቨምበር ለለአተላለ ሕርያን ዲብ 83 እዳረት ደዋይሕ፣ 83 መስኡሊን እዳረት ደዋይሕ፣ 83 መመቅርሐ ሽቅል ወ209 ልጃን ደገጊት እግል ልትሐረው ቱ። አውዲዮቪዥዋል ኤሪትርያ እግል ሖል እት አስመረ እብ መጃል ዕሉም ክርን ተእሂል ለህበቶም 22 ሸባብ እት ዮም 5 ኖቨምበር አድሐረት። ሙዲርለ መአሰሰት አሰይድ ምስጉን ዘርአይ እት አስመዐ ከሊመት ለአድሐረው ምን ለትፈናተየ ውዛራት ወብዕድ መአሰሳት ለትፋገረው ክምሰልቶም ዲብ ሸርሕ፣ እግለ ምስል ተጠውር ዕሉም ቴክኖሎጂ እንደ ትመሳና ለልትሀየቦም ደሩስ እብ ፍዕል እግል ልክደሞ እቡ ለቡ ተሰኤት ሸርሐ። ለአድሐረው እብ እንክሮም፣ አህምየት ናይላ እብ ሸርሕ ወፍዕል ልትሀየቦም ደርስ እት ለአፍህሞ፣ እት ስነኖም እግል ለሓልፎ ለቦም ተነየት አከደው። እት ምዴርየት ድባርባ እት ወጠንያይ እምትሓን ሳምናይ ፈስል ሰነት ድራሰት ሰነት 2019 ወሰነት 2020 ንቃጥ ውቁል ለአምጸአው 23 ደረሳይ ጃእዘት ዒንዶማሶ ተህየበው። ዲባ ዮም 5 ኖቨምበር ለገብአት መናሰበት ተሽጂዕ ለደረሰ፣ መስኡል ማሕበር ወጠን ሸባብ ወደረሰ ኤረትርያ እተ ምዴርየት ሻብ ዳዊት መንግስተአብ እተ ቀደመያ ከሊመት፣ ዲብ አቅሊም ግብለት እግል ደረሰ ፈዳይባም ልትሀየብ ጃኢዘት ዒንዳሙሶ፣ እት ሰነት 2014 እብ 14 ደረሳይ ክምሰል አንበተት ዲብ ሸሬሕ፣ እበ እት ደርስ ለምጻተ ጅግረ ህዬ፣ ዲብ ደረሰ ለምጻተ ጅግረ ዕልብላ ጃኢዘት ለነስኦ ፈዳይባም ምን ሖል እት ሖል እት ወስክ መጽእ ክምሰል ሀለ ሐበረ። ሻብ ዳዊት እንደ አትላ፣ መጥመጦርላ እግል ደረሰ ፈዳይባም ለገብአት ናያት ሸባብ ምህናት እግል ልትዐንደቆ ተእሂል ክምሰል ልትሀየቦም ዲብ ለሐብር፣ መትናፍዐት ናይለ ተእሂል ለገብአው ሽባን ለእሉ ረክበው ምህናት እብ ፍዕል እግል ልሽቀው እቡ ወልጠውሩ ትፋነ። ነፈር እዳረት አቅሊም ጋሽ ባርካ ገዲም ምናድል ኤልያስ ህብትሌ ዑቅበ ሚካኤል፣ እብ አመቱ ኢተአመረ ሕማም ዲብ 79 ሰነት ዲብ ሰነይ አስተሽሀደ። ሰነት 1975 ዲብ ቅዋት ሸዕብየ ተሕሪር ኤረትርያ ለተሓበረ ገዲም ምናድል ኤልያስ ህብትሌ፣ እስክ ምዕል ሕርየት ዴሽ ቅታል ሐቆ ሕርየት ህዬ፣ ምን ሰነት 1974 እስክ ሰነት 2010 መስኡል መፈወድየት ራድኢት ኤረትርያ ዲብ ከሰለ፣ እምህሚሜ ወምዴርየት ጋሽ ባርካ፣ ምን ሰነት 2010 እስክ ሰነት 2019 ዲብ ፈርዕ ውዛረት ዐመል ወመንገፎ እጅትማዕየት አቅሊም ጋሽ ባርካ መስኡል ውሕደት ክዳማት፣ ምን ሰነት 2019 እስክ አምዕል እስትሽሃዱ መስኡል መራቀበት ንዛም መዲነት ሰነይ እንደ ገብአ፣ ዐዱ ወሸዐቡ መሰባል ለከድመ ምሔርባይ ቱ። ገዲም ምናድል ኤልያስ ህብትሌ ዑቅበ ሚካኤል በዐል ፈራዕ አርበዕ ዋልድ ቱ። ዐደት ቀብሩ ህዬ ማሌ ዲብ መቅበረት ሹሃዳ ሰነይ ገብአት። እዳረት አቅሊም ጋሽ ባርካ እብ እስትሽሃድ ገዲም ምናድል ኤልያስ ህብትሌ ዑቅበ ሚካኤል ሐዘና ዲብ ሸሬሕ እግል ዓይለቱ ናይ ግድለ መሊሃም ወመሻቂቱ ኤማን ወሰብር ተምኔት። ሓይሳም መተቅብለትና አክባር ቀበት ዐድ ዲብ እል እንደ አትማምና አዜ ዲብ አክባር ካርጅ እግል ንትዐዴ። ምን አክባር ካርጅ ኢራን። ዴሽ ኢራን ዮም 7 ኖቨምበር ዲብ ከሊጅ ህርሙዝ ወድዋሩ ዐቢ ክምሰልቱ ለሸርሐ ተድሪብ ክምሰል አንበተ ተሐበረ። እሊ እግል አደቀቦት መቅደረት ዐስከርየት ወሚዛኑ ለአመመ ክምሰልቱ ለሸርሐ ናይ አርድ ጀው ወበሐር ተድሪብ አምዕሎታት ብዙሕ እግል ለአተላለ ክምሰልቱ ቅያደት ዴሽ ለዐድ ሸርሐው። ዴሽ ኢራን እትሊ ተድሪብ ሚሳይላት ሐዲስ እግል ልትፈታሕ ክምሰልቱ ዲባ ልትሀደግ ሀለ ዲብ ወክድ፣ ዲብ ማይ ከሊጅ ህርሙዝ ወዑማን እግላ ልትሐረካ ድወል ምውዳቅ ጸሓይ ሻቀላት ከልቅ ዲበን ክምሰል ሀለ ሕቡር ሀላ። ምስል ድወል ምውዳቅ ጸሓይ እብ ዓመት ምስል አምሪከ ለኢትትፋሀም ኢራን ደማናት ማያ እግል ተአክድ ዲብ ድዋር ከሊጅ ህርሙዝ ተድሪብ እብ ትሉሉይ ትወዴ ክምሰል ጸንሐት ተቃሪር ለሐብር። ለድወል ምውዳቅ ጸሓይ እብ ማይ በህለት እባ ማያ ለወዲሀ ሐረካት ፈርሀት እምና ክምሰልተ ኢራን ዲብ ሸሬሕ ጸንሐት። ዮም 7 ኖቨምበር እግል ቀትል ርኢስ ውዘራእ ዒራቅ ሙስጠፋ አልካዚሚ ክምሰል አማማ ለትሸርሐ ህጁም ክምሰል ገብአ ዔማታት አክባር ምግባይ ምፍጋር ጸሓይ ሸርሐያ። ርኢስ ውዘራእ አልካዝሚ ምና ዲብ ቤቱ ለገብአ ናይ ጥያረት ዓይን ህጁም እብ ሕድት ልድሕን እት ህላ ሰለስ ምን ዔቅበቱ ክምሰል ጃርሐው ለሐብሬ ፈሀመት። መስኡልየት ለህጁም ለረፍዐት ጀሀት ክምሰል አለቡ ሀይአት አምን ዒራቅ ዲብ ሸርሖ ለወደው አንፋር እግል ልጽበጦ ዐመልያት ገብእ ክምሰል ሀለ አፍሀመው። ሕኩመት ዒራቅ ዳዕሽ ዲብ ሰነት 2017 ክምሰል በዳ ምንማ ሸርሐት፣ ሓለት አምን ለዐድ አስክ እለ ክምሰል ኢሀደት ምን ቅሩብ ለደልወ ሙተቅብለት ለሐብሮ። ማሌ 6 ኖቨምበር ዲብ ግብለት ምውዳቅ ጸሓይ ኒጀር ዲበ ሀላ መዐስከር ዴሽ እበ ገብአ ህጁም ከሚን ምን ልውሕዶ 11 ምን አንፋር ዴሻ ክምሰል ቀተለው ትሸርሐ። እብ ሰበብለ ህጁም ብዝሓም ብዕዳም ምክራዮም ቅዊት ሰበት ህሌት፣ ብዝሐለ ማይታም እግል ልዚድ ክምሰል ቀድር ውዛረት ድፋዕ ኒጀር ሕብርት ህሌት። እሊ ናይ ዮም ኖቨምበር ሐዲስ በህለት ሐደስ ሐቆ ክልኤ አምዕል ናይላ ዲበ ባካት ለገብአ አርወሐት 70 ነፈር ለአፍነ ህጁም እርሃብ ጀረ ህላ። መስኡልየት ክልኦት ለህጁም ለረፍዐት ጀሀት ምንመ አለቡ፣ ምስል አልቃዕዳ ወዳዕሽ ዕላቀት እባ ቦም ስለሓም ለጀረ እግል ልግበእ ክምሰል ቀድር ልትሐበር ሀላ። እሊ ህጁማት እሊ ዲበ ዐድ ለሀለ መሻክል አምን ለወድሕ ክምሰልቱ ለመንጠቀት ምን ቅሩብ ለደሉ ጀሀት ለሐብሮ። ሓይሳም ሙተቅብለትና ናይ ዮም አክባር ቀደም ተምም። አርእስ አክባር እብ ድግማን። ዮም እብ ለገብአ መርመራታት ሐምስ መዋጥን ኮሮና ቫይረስ ራክቦም ሀላ። እት አቅሊም ምግብ ዲብ ሕርያን እዳሪን ወልጃን ደገጊት አንበተ። መአሰሰት ኦዲዮ ቪዥዋል ኤሪትርያ 22 ሸባብ ማለልሃ አድሐረት። ዴሽ ኢራን ዮም 7 ኖቨምበር ዲብ ከሊጅ ሆርሙዝ ተድሪብ ክምሰል አንበታ ተሐበረ። ዮም ርኢስ ውዘራእ ዒራቅ ሙስጠፋ አልካዝሚ እግል ቀቲል ጀርበ ገብአ። ማሌ ኒጀር ዲብ ኒጀር እበ ገብአ ህጁም ከሚን 11 ምን አንፋር ዴሻ ትቀተለው። ሓይሳም ሙተቅብላትና መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልና አክባር ቀበት ዐድ ወካርጅ ዲብ ልታም ሀለ።